ເຕັ້ນແດ່ບາດໜຶ່ງ ເຕັ້ນແດ່ບາດໜຶ່ງ. ໂອ້ຍ ຄືແດດແທ້ພີ່ນ້ອງ ແດດແຮງໆ. ດຳນາໄປນຳ ຟັງເພງໄປນຳພີ່ນ້ອງ ຈັ່ງບໍ່ເມື່ອຍເນາະພີ່ນ້ອງເນາະ. ດຳນາກໍມັນໄວບໍ່ໄດ້ພີ່ນ້ອງເອີຍ ມັນສີກກ້າ ກ້ານະພີ່ນ້ອງ ມັນດຳຍາກ ຍາກແຮງອີ່ຫຼີ. ກ້າມັນສີກຍາກ ແລ້ວກະຮາກມັນກະຍາວພີ່ນ້ອງ ມັນພັນກັນ. ຕ້ອງໄດ້ເຕັງອອກ. ແມ່ນ ມັນກໍເລີຍເຮັດໃຫ້ເຮົາຊ້າອີກ ເວລາດຳນາພີ່ນ້ອງ. ອູ້ມກະອູ້ມນີ້ແຮງຍາກ ຂະໜາດບໍ່ໄດ້ອູ້ມຍັງນີ້ນັ້ນພີ່ນ້ອງ. ແຕ່ມື້ວານນີ້ນາແຂງພີ່ນ້ອງ. ຈັກໜ້ອຍຊິຂຶ້ນໄປຢາມ ຈັກໜ້ອຍຊິຂຶ້ນໄປຢາມເອື້ອຍແຫງ ເອີຍ ນ້ອງແຫງອີກກ່ອນ. ເຕັ້ນດູ ເຕັ້ນກັບອຳມາລາ ເຕັ້ນກ່ອນບາດໜຶ່ງ. ອຳມາລາຄືງຽບແທ້ ເມື່ອຍແຮງບໍ່? ມີແຮງຍ່າງພີ່ນ້ອງເອີຍ. ແມ່ສ່ຽວຂ້ອຍບໍ່ມີແຮງຍ່າງອະ. ເຮີ້ຍ ແມ່ສ່ຽວອຳມາລາ ຍ່າງ ທ່າຍ່າງມັນແປກໆເດ້ເຮີ້ຍ. ທ່າຍ່າງມັນແປກໆ. ບໍ່ແມ່ນເປີດແອລະເຂົາລັກເຂົ້າໄປບໍ່ຈັກໃນຫ້ອງແອນັ້ນ. ເອີ ເປີດແອແຮງໂພດ ບໍ່ຮູ້ວ່າຈັ່ງໃດ. ເບິ່ງທ່າຍ່າງມັນແປກໆ. ແມ່ ແມ່ເອີຍ ເຕັ້ນແດ່ ເຕັ້ນແດ່ ເຕັ້ນກ່ອນບາດໜຶ່ງ ເຕັ້ນກ່ອນບາດໜຶ່ງ. ເຕັ້ນກ່ອນບາດໜຶ່ງ ເຕັ້ນກ່ອນບາດໜຶ່ງ. ໃກ້ຊິໄດ້ໄປຫຼັກ 20 ແລ້ວພີ່ນ້ອງ. ເພື່ອໃຫ້ເທີເຈີຄົນເໝາະສົມ ສັນນັ້ນມີແຕ່ເຈົ້າ. ດຳນາກະມ່ວນພີ່ນ້ອງ. ເພງກະມີຟັງພຸ້ນ ແດນເຊີກະມີ ຫາຢູ່ໃສໄດ້ພີ່ນ້ອງ ນາອຳມາລາມີທຸກຢ່າງ. ອຳມາລາ ນາອຳມາລາດຳຫ່າງເດ້ພີ່ນ້ອງ. ມັນມີຢູ່ຕົວເກົ່າໃນກາງໆ. ແດດກໍຄືບໍ່ໂບດຫວາ. ໂອ້ຍ ເອີ ຕັ້ງວ່າໂພດອີ່ຫຼີໃດ໋. ເອີ ມື້ວານຍັງວ່າໂບດໃດ໋. ມີເບັດແນ່ເນາະ ອັນນີ້ຫຼາຍໆໜຶ່ງ. ສະບາຍດີພີ່ນ້ອງ. ມານາອຳມາລາເທື່ອໃດຕາກແດດຈົນຊິຕາຍບໍ່? ມານາອຳມາລາເທື່ອໃດຕາກແດດຈົນຊິຕາຍ. ບໍ່ ນ້ອງດຳວ່າ ເຮີ້ຍ ອຳມາລາບອກແລ້ວຊິຂາຍເບິດໄຮ່ນາຕາກ້າ. ງົວຄວາຍໝາກໝິງ ຂາຍທຸກສິ່ງ ຂາຍທຸກສິ່ງ ຂາຍທຸກຢ່າງ. ຜູ້ໃດຊິເປັນໝາກບຸນມີ ຜູ້ໃດຊິເປັນໝາກບຸນມີເດ. ເອີ ໝາກບຸນມີຫຼືໝາກບຸນປາກ? ໝາກບຸນມີແຫຼະເນາະ. ໃຜໂດນອຳມາລາເຊີງນະ ຊວຍຕະຫຼອດຊີວິດ. ຄືຊິວ່າຈັ່ງຊັ້ນ ຄືຊິວ່າຈັ່ງຊັ້ນ. ຄືວ່າຈັ່ງຊັ້ນ ມີສ່ຽວບອກຂ້ອຍ ຄືຊິວ່າ ກຳລັງຊິກິນຢູ່ນອນນຳ ເພິ່ນວ່າຈັ່ງຊັ້ນ. ໂອ້ຍເນາະ. ບໍ່ວ່າຕິ ໂດນບາດ ໂດນສ່ຳນັ້ນກະຊິ ອັນນັ້ນ ເອົາສາຍສິນຄ້ອງວ່າຊັ້ນ. ພັນກ່ອງແລ້ວ. ພີ່ນ້ອງເອີຍ ຮ້ານນີ້ເພິ່ນກໍຊິພາຂຶ້ນແລ້ວແຫຼະ. ແລ້ວໄຮ່ນີ້ກໍຊິຂຶ້ນແລ້ວແຫຼະພີ່ນ້ອງເດ້ ດຳກ່ອນພີ່ນ້ອງ. ຈັກໂມງແລ້ວນີ້? ຕອນນີ້ເປັນເວລາ ເຮົາກໍມາຊິສວຍໆເອີຍ ແຕ່ລະມື້ 11 ໂມງຍັງ 11 ໂມງຍັງ 11 ໂມງຍັງ ຕອນນີ້ກໍເປັນເວລາ 11 ໂມງຍັງ 5 ພີ່ນ້ອງ. ບົດແລ້ວ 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 ລົງກ່ອນພີ່ນ້ອງ ລົງດຳນາກ່ອນ. ໂອ້ຍ ພຸ້ນພີ່ນ້ອງ ໄດ້ສາມໄຮ່ແລ້ວພີ່ນ້ອງ. ສາວແຫງເພິ່ນໄປດຳແລ້ວພີ່ນ້ອງ ສາວແຫງໄປດຳນາແລ້ວ. ເດ້ພີ່ນ້ອງ ເພິ່ນຫຼົກນະ ພຸ້ນຫຼົກໄຮ່ ຊິແລ້ວໄຮ່ ຈົນເຄິ່ງໄຮ່ແລ້ວພີ່ນ້ອງ. ຕະກ້າໄຮ່ບັກຍາວນະ ເຄິ່ງໄຮ່ລະ. ແລ້ວໄຮ່ນີ້ກໍຄືຊິຂຶ້ນນະພີ່ນ້ອງ ພັກທ່ຽງກິນເຂົ້າ. ໝ່ອງນີ້ກໍເປັນຜົງພີ່ນ້ອງ ມັນເປັນໝ່ອງຜົງ ສົ້ນນີ້ມັນຊິເປັນຜົງ ມັນບໍ່ມີນ້ຳພີ່ນ້ອງ. ຄືແອວດີແທ້ ຄືແອວອ່ອນແທ້. ດຳ ຮ້ອງເພງແຫ່ນາງແມວ ແຫ່ນາງແມວບໍ? ມາຮອດນີ້ພັດຝັງຫົວມື ມາຝັງຫົວມືນຳກັນພີ່ນ້ອງ. ໂອ້ຍ ບ້ານດຽວກັນກໍມີອົກມີໃຈແລ້ວ ຊ່ອຍກັນແລ້ວ ຄົນລະ ເຕັ້ນໄປນຳ ແຮງ ເຕັ້ນ ເຕັ້ນເປັນບໍ່ເປັນນະ ອ່ອນເນາະ. ຫັ້ນເດ ຄືອຳມາລານັ້ນ. ດຳໄປນຳ ເຕັ້ນໄປນຳ ມັນຈະໄດ້ບໍ່ເມື່ອຍ. ພໍຮ້ອງເພງໄດ້ກໍຮ້ອງໄປນຳ. ເຊົ້ານີ້ເພິ່ນຮ້ອງຢູ່ອ້ອຍໆຢູ່. ພະຍາຍ້ອຍນັ້ນແຫຼະ ລຳແດ່ ເຂົາຢາກຟັງໂຕລຳພະຍາຍ້ອຍນັ້ນ. ໄດ້ຍິນຂ່າວວ່າເຈົ້າສຽງດີຂະໜາດ ເຂົາວ່າ ເຂົາວ່າເຈົ້າສຽງດີຂະໜາດ ເຂົາວ່າ. ອາດຊິບໍ່ດີ ແຕ່ໜ້າຕາດີເດ້ລະ. ໄປບໍ່ເປັນແມ່ສ່ຽວ ຂ້ອຍໄປບໍ່ເປັນ ລາວເວົ້າ ລາວວ່າສຽງຂ້ອຍບໍ່ດີ ແຕ່ໜ້າຕາຂ້ອຍດີ ລາວວ່າ. ປ່ອຍຄຳຄົມອີກອະ. ເມືອງໜອງບົວເດ້ພີ່ນ້ອງ. ສາວໜອງບົວຮັກໃຜຮັກແທ້ເດີ ຊິບອກໃຫ້. ປີດ ສາວໜອງບົວຮັກໃຜຮັກແທ້. ບ້ານໜອງບົວ ເມືອງຫຍັງ ແຂວງຫຍັງ ບອກໃຫ້ເບິດຕິແຫຼະ. ເມືອງຊົນນະບູລີ ແຂວງສະຫວັນນະເຂດ. ສາວຊົນບູລີ. ໄດ້ ກັບສາວເມືອງສອງຄອນປະທະກັນ. ສາວງາມແຫ່ງເມືອງຊົນບູລີພີ່ນ້ອງ. ມາປະທະກັບສາວບ້ານ. ໂອ້ຍ ນີ້ແຫຼະຄົນງາມ. ຖືກສອດສັບລັບກາງອາກາດ. ໄດ້ຜົວກໍໄດ້ແບບບໍ່ໄດ້ຕັ້ງໃຈເພິ່ນວ່າ. ໄດ້ຜົວນັ້ນ. ໄປເຮັດທ່າໃດດອກ. ຈັກເຮັດທ່າໃດ ມື້ດຽວ ເພິ່ນວ່າເຈີກັນໃນເຟສມື້ດຽວ ເອົາເລີຍເພິ່ນວ່າ. ເຂົາລົງໄປລອງ ເຂົາລົງໄປລອງ. ອ້າວ ຄົນບໍ່ງາມເນາະ ເຂົາລົງໄປລອງ. ຂໍນະມົນນະ ຫົວນາງແມວ ຂອງບໍ່ເປັນເນາະ. ຫ້ອງນ້ຳຈາກຟ້າ ແຜ່ນດິນອີສານ ບອກເຂົາມາແລ້ວໄດ້ເອົາ ແລ້ງມານານ ຊາວບ້ານເດືອດຮ້ອນ. ແບບວ່າເຂົາມາສົ່ງໂທລະສັບເນາະ ແບບວ່າເຂົາມາໂທລະສັບມື້ໜຶ່ງ ເຂົາມາສົ່ງ ມາສົ່ງໂທລະສັບເຈົ້າ ເຂົາຢືມໂທລະສັບເຈົ້າໄປບໍ? ສະຫຼຸບນັ້ນ ປີດ ສາຍເປນີ້ຫວ່າ ສາຍເປນີ້ຫວ່າ ເອົາໂທລະສັບໃຫ້ໝາກນ້ອຍໆມັນຢືມ ເພິ່ນກໍສະຫຼາດໄດ໋ແມ່ສ່ຽວ. ອົາໂທລະສັບຫຼໍ່ເຂົາ ບັດເຂົາມາສົ່ງໂທລະສັບ ບັດເສັດເພິ່ນ. ປີດເຈົ້າ ເອື້ອຍ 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 ບໍ່ ສາວແຮງເຈົ້າຄືເກັ່ງແທ້ ປີດ ບໍ່ທຳມະດາເດ້ນີ້ພີ່ນ້ອງ ເອົາໂທລະ ແຕ່ເຈົ້າກໍຄ້ຽວໜ້ອຍກວ່າເມຍຂ້ອຍຢູ່. ຂ້ອຍຄ້ຽວຫຼາຍກວ່າເມຍເຈົ້າອີກ. ບໍ່ຍອມນະຄະ ເລື່ອງຄ້ຽວ ສອງເຮແກ້ວ ຄົນບໍ່ຄ້ຽວບໍ່ເອົາຜົວເດີ. ປີດ ໄດ້ຈັກດອກແຮງ ຄືແລກນະແຮງ. ໂອ້ຍ 10. ໂອ້ຍ ຂໍຍອມເດີເອື້ອຍ ຂະໜາດນັ້ນ. ຄືເກັ່ງແທ້ ວຽກກະເຮັດ ໄຮ່ກະຖາງ ປານນັ້ນກະຍັງບໍ່ໄດ້ລູກ ປານນັ້ນກະຍັງແບບວ່າ ເຮັດເກີນກຳນົດໂພດ. ກຳນົດເນາະ ມັນພົ້ນອອກ ມັນອີ່ມຫຼາຍ. ບ່າວຫຼິ້ນນ້ຳພີ່ນ້ອງ ກະໂດດລົງໄປຊ່ອຍລາວແດ່ເຮີ້ຍ. ບໍ່ໄດ້ຕາຍເດັກນ້ຳ. ນ້ອງແຮງບໍ່ຂຶ້ນບໍ່? ຫາ? ບໍ່ຂຶ້ນບໍ່? ປີດ ໝວກກໍບໍ່ໃສ່. ເຈົ້າຄືທົນໄດ້ແທ້? ເຈົ້າຄືທົນໄດ້ແທ້? ທົນໄດ້. ແຮງທົນໄດ້ຫວາ? ໄດ້ຈັກຮ້ອຍລະມື້ນີ້ນະ? ໂຕນີ້ນະ ມາເຂົ້າໂຕນີ້ບໍ່ ຄືໃດ? ໂຕມັນຫຼາຍ ມັນເຂົ້າໂຕນີ້. ບໍ່ໄດ້ລະມື້ນີ້. ກຳລັງຄຸມເຮັດໂທລະສັບຢູ່ພີ່ນ້ອງ ໂທລະສັບນາງມັນດັບແລ້ວ ມັນເປີດເຄື່ອງບໍ່ໄດ້ ແບບວ່າຄ້າຍໆແບບມືລາວມັນໄປລູດຖືກແສງຫັ້ນນະພີ່ນ້ອງ ລູດຖືກແສງມັນລົງຈັ່ງຊີ້ຫັ້ນນະ. ແບັດເຈົ້າບໍ່ໄດ້ເບິດຕິ? ຍັງ 47. ພຸ້ນ ຍັງ 47 ແບັດກໍຍັງບັກຫຼາຍມັນ. ໂອ້ຍ ສາວແຮງເພິ່ນບໍ່ຍອມຂຶ້ນພີ່ນ້ອງ ແດດ ແດດ ເພິ່ນກໍບໍ່ໃສ່ໝວກໄດ້ກັບອ້າຍເພິ່ນນະ. ໂອ້ຍ ແສງມັນຢູ່ແລ້ວນີ້. ຖ້າກິນເຂົ້າພີ່ນ້ອງ ຖ້າຄົນມາສົ່ງເຂົ້າ ມາລຸ້ນກັນວັນນີ້ວ່າຊິໄດ້ອະໄລກິນເນາະພີ່ນ້ອງ ແຕ່ທີ່ແນ່ໆ ສົ້ມຕຳຕ້ອງມີແຫຼະພີ່ນ້ອງ. ວັນນີ້ກິນເຂົ້າຢູ່ຖຽງໄຮ່ຖຽງນາຄືເກົ່າພີ່ນ້ອງ ມັນລູດລົງຢູ່ວ່າແຕ່ເກົ່າ ກັບບ່າວຈົງບ່າວຈອຍພີ່ນ້ອງ. ດຽວນີ້ກະປະມານນີ້ ຂຶ້ນ ຂຶ້ນ ເຂົ້າມາຈັ່ງຊິຂຶ້ນບໍ່? ລອງໂທເຂົ້າ ຄົນມັນອັນນັ້ນທາງຫັ້ນນະ ຈັກໜ້ອຍລາວເອົາຊາເລັງມາເດີ ເຂົາວ່າໄປເອົາລົດອອກ. ກ້າມັນຫຼົກງ່າຍພີ່ນ້ອງ ຫຼົກແປັບດຽວເພິ່ນຊິໄດ້ເອົາຕາລະ. ສາວແຮງຫຼົກນະພີ່ນ້ອງ ແຕ່ມັນຍັງຄ້າງດຶກໆ. ຮ້ອຍລະມື້ນີ້ ເຈົ້າຜູ້ດຽວຫັ້ນນະ? ອໍ ບໍ່ລວມຂອງລາວເນາະ. ບ່າວແຫຼເພິ່ນໄດ້ 50 ມັດແລ້ວພີ່ນ້ອງ. ອີດ ໄວຢູ່ເດ້. ສາວແຮງ ໄດ້ຈັກມັດລະມື້ນີ້? 60. ຜູ້ນັ້ນໄດ້ 50 ຜູ້ນີ້ໄດ້ 60. ສາວແຮງລາວໄດ້ 60 ບ່າວແຫຼລາວໄດ້ 50. ເປັນມືອາຊີບເດ້. ເຈົ້າບໍ່ແມ່ນມືອາຊີບ. ບໍ່ ລອງ ເຈົ້າລອງສາວແຮງເນາະ. ມັດໃຫ້ເບິ່ງແດ່ນະ. ມັດບໍ່? ແມ່ນ ມັດໃຫ້ເບິ່ງແດ່. ປິດ ໄປເອົາກຸບມາໃສ່ແດ່ນະ. ແດດຄັກ. ເກງໃຈ ເກງໃຈ ເກງໃຈ. ໃສ່ກຸບອັນນີ້ບໍ່ໄດ້ເດ້ ມັນ ແມ່ນບໍ່? ອໍ ເຈົ້າບໍ່ຖະໜັດ. ເບິ່ງມັດກະລະພີ່ນ້ອງ. ໄວ ໄວ ເຕະຖອບ ຖອບ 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 ຖອບ. ແຕ່ວ່າມັດບໍ່ງາມນີ້ລະ. ແມ່ນບໍ່? ບໍ່ຕ້ອງເຮັດມັດໃຫຍ່ດອກ. ມັດກ້າເພິ່ນນັ້ນໃຫຍ່ເດ້ພີ່ນ້ອງ ມັດກ້າລາວຄຸ້ມໄດ໋ ເວົ້າກໍເວົ້າ. ມັດກ້າລາວທັງມັດໃຫຍ່ອີກ ມັດດຽວນະ ພໍດີໜ້າໜຶ່ງພີ່ນ້ອງ. ອຳມາລາສູນຫຍັງອີກລະ? ອຳມາລາສູນຫຍັງອີກລະ? ເຄິ່ງວັນ ເຄິ່ງວັນໄດ້ 60 60 70 ຫ້ວຍ ຖືວ່າເກັ່ງເດ້ພີ່ນ້ອງ. ແຄ່ເຄິ່ງວັນເອງນະ ຄິດເບິ່ງ ທັງຫຼົກ ທັງເຕະ ທັງມັດ ຫຼົກເອງ ມັດເອງ ຫ້ວຍ ຖືວ່າເກັ່ງຂະໜາດ. ທາງນັ້ນກໍແມ່ລວຍພີ່ນ້ອງ. ທົ່ງນະຍັງບໍ່ຂຶ້ນພີ່ນ້ອງ ທົ່ງນະຍັງບໍ່ຂຶ້ນຢູ່ພຸ້ນ ຍັງດຳຢູ່. ຢູ່ໃນບ້ານນີ້ບໍ່ມີຮ້ານຕັດຜົມໃດ ບໍ່ ມີແຕ່ຢູ່ບ້ານ ບ້ານຫຍັງວະ ບ້ານຄຶມ ຂີ່ລົດໄປ. ຢູ່ບ້ານນີ້ບໍ່ມີຮ້ານຕັດຜົມໃດ ບໍ່ມີ ມີຕັດ ຈັກແຫຼະ ຢ້ານວ່າມີຄົນໃນບ້ານເຂົາຮັບຕັດນະ ຊິມີຢູ່. ຖາມອຳມາລາ ອຳມາລາກໍຕັດເປັນເດ້ລະ ເປັນ. ໃຫ້ເອົາກັນໄກມາໃຫ້ອຳມາລາຕັດໃຫ້. ເຈົ້າຊິເອົາຊົງຫຍັງ ເຈົ້າບອກລາວ. ສະກິນເຮດບໍ່ ວິນເທດບໍ່ ກໍວ່າໄປ. ສົ່ງບ້ານນາຫອຍປັງ ສົ່ງກັບບ້ານເຈົ້າກໍໄດ້. ເອົາສົ່ງທາງເມືອບ້ານເຈົ້າກໍໄດ້. ອຳມາລາເປັນເບິດ ລາວຕັດຜົມເປັນເດ້ ບໍ່ແມ່ນລາວບໍ່ເປັນ. ເຈົ້າບໍ່ຕ້ອງໄປເສຍເງິນດອກ ໃຫ້ອຳມາລານະຕັດໃຫ້. ດີແຕ່ວ່າຍາຍຈຽບບໍ່ມາ ຖ້າຍາຍຈຽບມາໃຫ້ຍາຍຈຽບຕັດໃຫ້ ນ້າສາວຂ້ອຍນະ. ລາວແຮ່ງເກັ່ງ ລາວເປັນຊ່າງເຮັດຜົມໃດ໋. ເຈ້ຈຽບກັບເຈ້ອຳມາລາ ລາວເປັນຊ່າງເຮັດຜົມ ລາວເປັນຊ່າງຮ້ານເສີມສວຍເດ້. ເມຍຂ້ອຍກໍເປັນ ແຕ່ວ່າບໍ່ງາມປານໃດ. ໂອ້ຍ ໄປຫາເວົ້າ ເຈົ້າກໍຕົວຕັດງາມກວ່າໝູ່ກໍບໍ່ຈັກ. ລອງບໍ່? ຂ້ອຍຢ້ານເຈົ້າໄດ້ທາງ ໄດ້ສົ່ງທາງລືມເມືອບ້ານ. ພີ່ນ້ອງ ເບິດນີ້ລາວກໍຂຶ້ນແລ້ວພີ່ນ້ອງ. ປີດ ເຂົ້າມາຈັ່ງຊິຂຶ້ນບໍ່? ເອົາອີກສັກ 10 ສຸດຍອດ. ບໍ່ມີເພງ ເຕັ້ນບໍ່ອອກ ບໍ່ມີເພງ. ເອີ ເອົາ ເຮັດ ເຮີ້ຍ ເຮັດຄືບໍ່ພໍໃຈນະ ແບບວ່ານັ້ນ ຂັ້ນເວລາໄວ້ຫັ້ນນະ ຢ້ານໝູ່ນຳໜ້າເພິ່ນ ເພິ່ນຢ້ານໝູ່ນຳໜ້າເພິ່ນເດ້ ເພິ່ນເຕະໃສ່ໝູ່. ພຸ້ນ ໂພນ ໂພນ. ໂດຍ ເອື້ອຍເອີຍ ໂດຍ. ຫຼົກງ່າຍເດ້ ເຮົາເບິ່ງລາວ ເຮົາເບິ່ງລາວຫຼົກກໍຍັງວ່າງ່າຍ ແບບຫຼົກງ່າຍແບບນີ້ມັນກໍໄດ້ໄວຢູ່ພີ່ນ້ອງ. ມັນຫຼົກງ່າຍ ມັນເຕະງ່າຍເນາະ ມັນບໍ່ຄືໄຮ່ໂຕທີ່ເຮົາຫຼົກວັນກ່ອນ. ໂອ້ ເອົາມັດໃຫຍ່ໆ. ຫັ້ນ ເຕະໃສ່ລາວອີກແລ້ວ. ເກົ່າຂະໜາດ ໂຄດເກົ່າ ທອບໆ ແລ້ວກໍເຕະໃສ່ລາວເປັນເນັດ. ນັ່ງໃຫ້ກຳລັງໃຈລາວກ່ອນໜ້ອຍໜຶ່ງ. ໂອ້ຍ ດີໃຈ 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 ດີໃຈ. ເຮີ້ຍ ຄັນວ່າຢາກຢ້ານຈະມາຈັບກ້ອງ ຈະມາຈັບກ້ອງກໍຊິລົງໄປຫຼົກຊ່ອຍລາວ. ກຳລັງໃຈລາວຢູ່ຫັ້ນແລ້ວ. ໂອ້ ລາວເປັນກຳລັງໃຈໃຫ້. ບໍ່ມີໃຜດອກ ມັດກ້າກໍງາມພຸ້ນ ໂອ້ຍ. ບໍ່ມີໃຜ ບໍ່ມີໃຜດອກ. ມັດກ້ານະ ມັດໃຫຍ່ໆ ພີ່ນ້ອງ ເບິ່ງແດ່ ໃຫຍ່ກວ່າທາງບ້ານຂ້ອຍໄດ໋ນີ້ ເບິ່ງພຸ້ນ ມັດລະ 2000 ຄຸ້ມຂະໜາດ. ຄຸ້ມເປັນຄຸ້ມ ມັດໜຶ່ງອະ ສ່ຳສອງມັດຂອງເຮົາ ຖ້າເຮົາເຮັດນະ. ມັດລະໜາ. ກ້າໄຮ່ນີ້ກໍງາມເດ້ພີ່ນ້ອງ. ໄປໆ ພີ່ນ້ອງ ເຈົ້ານ້ອຍກໍຂັບເຂົ້າຂັບປາລົງມາແລ້ວພີ່ນ້ອງ. ຈັ່ງໃດກັນເນາະ ຕິດຕາມຄລິບໜ້າກັນລະກັນພີ່ນ້ອງ. ຂອບບຸນຂອບຄຸນພີ່ນ້ອງເຂົ້າມາຮັບຊົມເນາະ ຂອບຄຸນທຸກກຳລັງໃຈເນາະພີ່ນ້ອງ ທຸກການຕິດຕາມເນາະພີ່ນ້ອງເອີຍ. ຂອບຄຸນທີ່ໄມ່ຂ້າມໂຄສະນາດ້ວຍພີ່ນ້ອງ. ໄປລະພີ່ນ້ອງ ສະຫວັດດີຄັບຜົມ. ແດດ ແດດ ພີ່ນ້ອງເອີຍ.